देले टिके देलू टिके देलू प्राथमिक चिकित्सा टिके देलो टिके तुले लगते ना कौन करेगी मुझे तो वो लगा हेले देखला बेलू बहुत सारा ମୁଁ ଭାଷା ହାରେ କରିବି କୋଉ ସାରା ମୋ ପେଟ ଦିଦି ପଳେଇ ଭଲ ଲତିକି କି ଗାମୁଛା ପର୍ଯ୍ୟନ୍ତ ପାଇବି ଇଏ ତ ମୋ ବୋପା ଗାମୁଛା ନା କଣ ନା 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 ମୋ ବୋପା ଟିକେ ଆସିବନି ଲତିକି